ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܐܝܟܐ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܫܘܚܠܦܐ ܕܬܠܬܐ ܡܢ ܩܠܐ ܬܪܝܢܐ، ܡܢ ܩܠܐ ܕܥܘܕܪܢܐ ܥܡ ܫܘܚܠܦ̈ܐ ܕܕܝܪܐ ܥܠܝܬܐ ܕܡܪܝ ܓܒܪܐܝܠ ܡܪܝ ܐܒܪܗܡ. ܘܐܗܐ ܩܠܐ ܟܐ ܦܐܫ ܩܪܝܐ ܪܫ ܩܠܐ، ܗܘ ܕܝܠܗ ܒܩܬܠܚ ܕܝܢܐ، ܒܚܙܝܬܘܢ ܝܬܐ ܓܘ ܨܠܘܬ ܪܡܫܐ ܓܘ ܪܒܐ ܡܢ ܬܫܡܫܝܬ̈ܐ ܝܬܐ، ܟܐ ܦܐܫ ܙܡܝܪܐ ܒܬܪܝ ܐܘܪ̈ܚܬܐ، ܒܣ ܗܘ ܝܠܗ ܚܕ ܩܠܐ ܒܓܢܗ. ܘܗܕܟܐ ܟܐ ܦܐܫ ܙܡܝܪܐ: ܙܕܝܩܐ ܕܡܪܝ ܛܒ ܬܪܝܨܝ ܕܝܢܟ ܠܟ ܕܝܢܐ، ܡܙܕܩ ܡܓܢ ܡܓܢܢܟ ܡܘܡܕܐ ܩܢܘܡ. ܗܒ ܠܝ ܓܠܝܘܬ ܐܦܝ ܒܕܝܢܐ، ܒܪ̈ܚܡܐ ܕܫܠܚܘܟ ܨܕ ܓܢܣܢ ܘܪܚܡ ܥܠܢ. ܫܡܥ ܡܪܝܐ ܒܥܘܬ، ܡܪܝܐ ܨܠܘܬ ܩܒܠ، ܫܡܥ ܒܥܘܬܢ ܣܒܪܐ ܕܚܝ̈ܐ ܘܦܢܐ ܒܪ̈ܚܡܝܟ ܫܝܠܬ ܢܦܫܢ. ܗܒ ܠܢ ܛܝܒܘ ܚܘܠܡܢܐ ܠܚܘܪܗܢܢ، ܘܕܘܢ ܠܫܡܟ ܩܕܝܫܐ ܘܪܚܡ ܥܠܢ. ܐܘܐ ܝܗܘܐ ܒܚܕ ܩܠܐ ܬܚܬܝܐ، ܩܠܐ ܥܠܝܐ ܡܨ ܙܡܪܬ ܠܗ ܗܕܟܐ ܕܝܘܪܚܐ. ܩܪܒ ܢܦܫܝ ܠܦܘܪܩܢܐ، ܡܩܪܒܝ ܠܢܟ ܢܦܫܐ ܘܦܓܪܐ، ܒܪܐ ܢܦܫܐ ܡܬܩܢ ܦܓܪܐ. ܐܣܐ ܡܪܝ ܬܪܝܗܘܢ ܕܟܪܝܗܝܢ، ܕܬܘ ܡܪܐ ܕܬܪܝܗܘܢ ܪܚܡ ܥܠܢ. ܚܙܝܬܘܢ ܫܘܚܠܦܐ ܗܘܝܐ ܝܠܗ ܐܚܟܝ ܓܘ ܚܕ ܕܘܟܬܐ، ܓܘ ܒܝܬܐ ܬܪܝܢܐ. ܐܬܝ ܥܘܩܕܡܝܟ ܨܠܘܬ، ܡܩܪܒܝܢܢ ܠܟ ܡܪܬܐ، ܬܘܬ ܪܥܝܢܐ ܘܕܡܥܐ ܕܚܫܐ. ܠܐܟܐ ܝܠܗ ܗܘܝܐ ܐܚܟܝ ܒܣܩܐ ܝܠܗ. ܚܫܐ، ܗܘ ܐܚܪܢܐ ܒܨܠܝܐ ܝܗܘܐ. ܕܚܫܐ. ܐܣܐ ܠܢܦܫ ܒܚܢܢܟ، ܩܒܠ ܕܡܥ̈ܐ ܕܛܝܒܘܬܟ ܘܪܚܡ ܥܠܢ. So ܐܢܝ ܕܝܠܦܝܬܘܢ ܡܢ ܕܐܢܝ ܨܦܝܝ ܝܠܗ، ܣܒܒ ܬܘܪܢܬܘ ܡܨܝܬܘܢ ܡܦܠܚܝܬܘܢ ܠܗܘܢ. ܥܝܢܐ ܕܟܠ ܠܒܫ ܠܘܬܟ ܬܠܝܢ، ܠܘܬܟ ܡܫܝܚܐ ܣܒܪܐ ܕܚܝ̈ܢ، ܗܬ ܠܚܝܪܐ ܕܟܠ ܕܠܝܨܝܢ. ܐܣܐ ܐܢܘܢ ܒܚܢܢܟ ܘܐܩܠܡ ܐܢܘܢ ܒܛܝܒܘܬܟ ܘܪܚܡ ܥܠܢ. ܐܠܗܐ ܒܫܡܟ ܦܪܘܩܝܢ، ܒܥܠܡܐ ܕܡܠܐ ܢܣܝܘܢܐ ܗܡ ܛܪܦܐ ܒܢܦܫܐ ܡܪܝܐ. ܒܪ̈ܚܡܐ ܕܒܪܟ ܚܒܝ ܘܐܚܘܢܝܢ، ܐܝܟ ܡܬܚܢܬ ܠܓܝܣܐ ܘܪܚܡ ܥܠܢ. ܣܒܪܐ ܕܟܠܗܘܢ ܣܘܦ̈ܐ ܕܐܪܥܐ ܡܫܝܚܐ ܣܒܪܐ، ܐܣܝܐ ܛܒܐ ܐܣܐ ܡܘܡܡ ܒܣܡܐ ܕܪ̈ܚܡܝܟ. ܘܫܕ ܐܝܕܐ ܕܥܘܕܪܢܐ ܠܕܟܪܝܗܝܢ، ܘܐܩܠܡ ܐܢܘܢ ܒܛܝܒܘܬܟ ܘܪܚܡ ܥܠܢ. ܗܕܝܐ ܕܝܠܘܟܘܢ ܐܘܐ ܩܠܐ ܕܐܟܝ ܝܠܗ ܐܚܘܢ، ܗܕܝܐ ܚܕ ܕܘܟܬܐ ܒܣ ܫܚܠܘܦܐ ܝܠܗ، ܚܕ ܓܗܐ ܒܣܩܐ ܝܠܗ ܓܘ ܒܝܬܐ ܬܪܝܢܐ ܘܚܕ ܓܗܐ ܒܨܠܝܐ ܝܠܗ. ܐܝܢܐ ܬܘܪܢܬܘ ܗܪ ܗܘ ܩܠܐ ܝܠܗ. ܠܐ ܝܠܗ ܐܡܪܬ ܝܥܢܝ ܫܚܠܘܦܐ ܝܠܗ scale ܕܝܗ. ܟܠ ܒܝ scale ܠܐ ܝܠܗ ܐܡܪܬ ܫܚܠܘܦܐ ܝܠܗ ܡܩܡܐ ܕܝܗ. ܐܝܢܐ ܗܪ ܗܘ ܒܝܬܐ ܝܠܗ، ܒܣ scale ܕܝܗ ܫܚܠܘܦܐ ܝܠܗ ܡܢ ܒܝܬܐ ܠܒܝܬܐ. ܡܪܢ ܒܪܟ ܠܘܟܘܢ ܥܡܘܟܘܢ، ܘܐܗܐ ܩܠܐ ܝܗܘܐ ܠܟ ܕܝܢܐ، ܝܥܢܝ ܐܠܘܟ ܝܐ ܕܝܢܐ. ܡܪܢ ܒܪܟ ܠܘܟܘܢ، ܘܗܘܐ ܒܪܝܟܐ ܫܡܐ ܕܡܪܢ، ܝܗܒܢܐ ܕܚܩܪܐ ܘܡܘܗܒ̈ܬܐ ܩܐ ܥܕܬܐ. ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ، ܐܢܐ ܪܓܐ ܡܚܝܠܐ ܘܐܙܢܐ ܘܬܘܬܒܐ ܝܘܚ ܐܒܗܬܝ، ܐܘܓܝܢ ܡܕܢܚܝܐ. ܬܦܩܚ ܒܝܘܟܘܢ ܒܚܠܩܝܬ̈ܐ ܐܚܪ̈ܢܐ ܘܫܘܚܠܦ̈ܐ ܐܚܪ̈ܢܐ، ܡܪܢ ܝܗܒܠܢ ܚܝ̈ܐ ܘܚܝܚ، ܐܡܝܢ.